ກິນຫອຍມີວິຕາມິນ ກິນຫອຍມີວິຕາມິນ ສ່ວນວ່າກິນໄຂ່ນີ້ບຳລຸງໄຂ່ຫຳ. ມາເດີພີ່ນ້ອງເດີ ກິນເຂົ້ານຳກັນ ພີ່ນ້ອງປ້ອງປາຍ ກາບທັກທາຍສະບາຍດີເບິດສູ່ຜູ້ສູ່ຄົນ ບໍ່ວ່າຝັ່ງລາວ ບໍ່ວ່າຝັ່ງໄທ ຫຼື ຕ່າງປະເທດເນາະ ກໍຍິນດີຕ້ອນຮັບເຂົ້າສູ່ບ່າວເບຍວິໄສຄືເກົ່າພີ່ນ້ອງເອີຍ ຫຼືວ່າບ່າວເບຍບ້ານສວນ ຄ່ອຍຄ່ຳຍາມແລງພີ່ນ້ອງເອີຍ ກິນຫອຍມະເລັງພູ ຜັດໃສ່ໝາກຖົ່ວ ແລ້ວກັບທອດໄຂ່ພີ່ນ້ອງເອີຍ ກັບເຂົ້າຍາມແລງໆ ບໍ່ເວົ້າຫຍັງຫຼາຍ ຍາຍຫ້າງ ລົງໂຄໂຣນໃຫ້ມັນອັນນີ້ກ່ອນ ເພາະວ່າໃສ່ຕູ້ເຢັນໄວ້ພີ່ນ້ອງເອີຍ. ມາ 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 ກິນນຳກັນ. ແຊບຫຼາຍ ແຊບຫຼາຍ ເອີ.